କାଁ କରବି ହେଟା? ମମିକେ ଦେ ଦେ, କରିଦେବା। କାଟା? ଠିକ୍ ସେ ଘିଚବୁ ହେଲେ ତ ମ୍ୟାଟ୍‌କେ। अच्छा से कर। हाँ, ରବଡ଼କେ ଘିଚ। ଏନେ ବହରେ ଦଉଛେଁ ରହ। ଧିଙ୍ଗି ଚିକା, ଧିଙ୍ଗି ଚିକା, ଧିଙ୍ଗି ଚିକା। ଚଲ୍, ପଲଟି ଦଉଛୁ କାନି। ଜଲଦି ଜଲଦି ରାନ୍ଧ। ଛୋଟୁ, ଏ ଛୋଟୁ। ରାନ୍ଧ ବୋ, ଜଲଦି ଜଲଦି। ନି ରାନ୍ଧ। ଜଲଦି ବଡ଼ ହୁଅ, ଜଲଦି ରେଙ୍ଗ। ଜଲଦି ରେଙ୍ଗ। ଛାଡ଼, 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 ଛାଡ଼। କାଁ ହେଲା, କାଁ ହେଲା, କାଁ ହେଲା? କାଁ ହେଲା ଛୋଟୁ? ଏ ଦେଖ, କେନ୍ତା ଦେଖି ହାତ ଧରା ଧରି ହେଇଛେ। ଥୋଇ ଦିଅ, ଚାଲୁଛି, ଥୋଇ ଦିଅ। ମୋବାଇଲ ଆନୁଛେ ରେ, ମୋବାଇଲ ଧରବା କାଏଁ ରେ? କାହାକେ ଫୋନ୍ କରବୁ ବୋ? ଦେଖ ତ, ଦେଖ ତ, ଇଟା କେନ୍ତା ରେଙ୍ଗି ଭାଗୁଛେ ଯେ। ରୁକ, ଏ ଭିଡିଓ ବନାଉଛେ।